ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም ወክማል ሙድሄ ሰልፍ ለዐባይ ርእሱም። ርኢስ ኢሳያስ አፈወርቂ ዝያረት እግል ሊደ መስር አታ። መአሰሰት እንሱስ ወአዘርእ ክዳማት ትራክተር ተህይብ። ምህነት ወፈዛዐት ሸባብ ለወቅል በራምጃት ተሐመዳ። ዲብ ዚምባብዌ ሕማም ፍጋር ልትኬለም ክም ሀላ ተአመረ። እት አርጀንቲና እቅትሳድ እግል ሐሶስዮት አሴራር ገብእ። እብ ኢመስኩበት ሓለት ጀው ለትጀረ ሞት ሸቀላት ትከለቅ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ እት ምስር ዝያረት እግል ሊዴ ዮም እተ ዐድ አታ። ርኢስ ኢሳያስ እብ አሳስላ እብ ርኢስ ዐብዱልፈታሕ አልሲሲ ለገአት እግሉ ዐዙመት ናይ ሰለስ ምዕል ዝያረት እግል ሊዴ ቱ ምስር ለአታ። እታ መናሰበት ህዬ ርኢስ ጅምሁርየት መስር ዐብዱልፈታሕ አልሲሲ እግል ርኢስ ኢሳያስ ከብተ ናይረት ወደ እግሉ። ዲብላ እት ሳዖታት ሰር ምዕል ዲብ ቀስር አልእትሓድያ ለገብአት ናይ ሕሽመት ከብተ አናሺድ ወጠን ኤርትርያ ወመስርመ ትነሸደ። ዲብላ ዐደት እብ ጀህት ኤርትርያ ወዚር ካርጅየት አሰይድ ዑስማን ሳልሕ ወሰፊር ኤርትርያ ዲብ ምስር አሰይድ ፋሲል ገብረስላሴ፣ እብ ጀህት ምስር ህዬ ወዚር ካርጅየት አሰይድ ሳምሕ ሹክሪ ሓድራም ዐለው። ርኢስ ኢሳያስ ወርኢስ አልሲሲ ዲብ ጠወሮት ዕላቀት ክልኢተን ለደውለት ወመትሰዳዳይ ሸራከት፣ ክምሰልሁመ አህምየት ሕበር ለቦም ናይ እቅሊም ወናይ ካርጅ ቀድያት ወተጠውራት ሀድገው። እምበል እሊ ርኢስ ዐብዱልፈታሕ እግል ሕሽመት ርኢስ ኢሳያስ ወምስሉ ሳፈራ ልኡክ ዐዙመት ጸብሕ ወደ እግሎም። መአሰሰት እንሱስ ወአዝርዕት ክም ክፋል ናይላ እግል ሒን ከረም ገብእ ለሀለ መዳሊት፣ ዲብ ሙዴርየት ሰንዓፈ እብ ዐውል ራትዕ ክዳማት ትራክተራት መሕረስ ተህይብ ህሌት። ዐውል ናይላ ምን ክፍለት ወርሕ ፈብራይር እብ 18 ትራክተራት ዲብ 13 እዳረት ደዋይሕ ሐረስቶት እግል ስድየት ልትህየብ ለሀለ ክዳማት፣ እግል ሰዓት እብ 175 ናቅፋ ክምሰልቱ፣ ለሽቅል ታብዕ ለሀለ ነፈር ለመአሰሰት አሰይድ ጸጋይ ኪዳነ ሐበረ። በዐል መቅደረት ዐማር ብቅል አሰይድ ዑቅባይ መብርሃቱ እብ ጀህቱ፣ ለከደማት እግል ራብዓይት ኢነቱ ልትህየብ ክም ሀላ፣ ዮም ዓመት ሐድ 1200 ሄክታር እግል ልትሐረስ ስታት ክም ሀላ፣ ወዲብ ወክድ ሰኒ ሰበት መጽአያ ሄን ለሔሳ ክዳማት ክም ለህይባ ለቡ ደማነት ሸርሐ። ሐረስቶት እብ ተረቶም ሐምዴሆም ሐቆ ለቀደመው፣ ለልትህየብ ለሀላ ክዳማት እት ወክድ ዘርእ እብ አብዕረት ለገብእ መሐረስ ክምሰል አቅለለዩ እግሎም ወደሐው። ዲብ ሙዴርየት መንደፈራ ሕዲነ መዳርስ ካልኣይት ደረጀት ሐል ሻፍግ ክምሰል ለሐዜ፣ እት ዮም 15 ወ16 ፌብራይር እት ለገብአ ጌማም ሰሚስተር ተሐበረ። መስኡለት መዳርስ ናይላ ሙዴርየት መምህር ብላለ አርአያ እት ለሀበቱ ሸርሕ፣ ዲብላ ሙዴርየት ክልኤ መዳርስ ካልኣይት ደረጀት ክም ሀለ ሐቆ ለሐበረት፣ ዕልብ ደረሳ በዝሕ ሰበት ሀላ፣ መአንብታይት ወካልኣይት ደረጀት መድረሰት ሸክ ወዲ ብስራት ዲብ ካልኣይት ደረጀት እግል ትዕበ ትፋኔት። መምህር ብላሌ እት ለቀደመቱ ተቅሪር፣ ዲብ መአንብታይት ደረጀት ምን 90 ወለዐል ለአምጸአው ደረሳ 27 ምእታይት ክም በጽሐው ሐቆለ ወደሐት፣ እት ካልኣይት ደረጀትመ ጅህድ ክምሰል ለአትሐዘ አፍሀመት። መምቅርሓይ ሽቅል እዳረት ለሙዴርየት አሰይድ ተስፋይ ጸጋይ እብ ጀሀቱ፣ ሙደራእ መዳርስ ምህም ዶር ሰበት ቦም ጅህድ እግል ሊደው እንደ አትፋቀደ፣ ሰዳየት እዳረት ሙዴርየት ክምሰል ኢትትፈንተዮም አከደ። ዲብ ፈርዕ ተዕሊም አቅሊም ግብለት፣ መስኡል ውሕደት መታብዐት ካልኣይት ደረጀት መምህር ገብረሚካኤል ዑቅባገብርኤል እብ ጀሀቱ፣ መሓግዝ ክምሰል አውለውያቱ ሐል እግል ልርከብ ልትከደም ክምሰል ሀላ ወደሐ። መሕበር ወጠን ሸባባት ወደረሰ ኤርትርያ ዲብ ሙዴርያት መጎሎ ወአቁርዳት መቅደረት ምህነት ወፈዛዐት ሸባባት እግል ወቀሎት ሰርገል ክምሰል ሐቀቀ ተሐበረ። እብ አሳስ እሊ ዲብ ሙዴርየት መጎሎ እዳራት ደዋይሕ አረዳ፣ ኮፈሬንኮ፣ ዐድ መሪግ ወመጎሎ እግል 250 አዋልድ አንሳት ለልትረከበ ዲቦም 338 ሸባብ ደረሳ ተእሂላት ክምሰል ተህየባ መስኡል መሕበር ወጠን ሸባባት ወደረሰ ኤርትርያ ዲብላ ሙዴርየት ሻብ እብራሂም መሐመድ ሐበረ። ናይ ዶሉ ሙዲር ሙዴርየት መጎሎ ሌተናል ኮሎኔል አማኑኤል እያሱ እብ ጀሀቱ፣ ሸባባት እግል አትፋዝዖት፣ ነዘሞት ወዐንደቆት እግል መሕበር ሌጣ ለልተረክ ወቀይ ሰበት ኢኮን፣ ኩሉ መጅተማዕ ወጀሀት ሕኩመት እግል ሻርኮ እቱ ተሐሰበ። እለ እበ ትሸብህ ዲብ ሙዴርየት አቁርደት 289 ሸባብ ናይ ኦሮት ወርሕ ተእሂል ዕሉም እጅትማዕየት፣ 104 ሸባብ ህዬ ናይ ሰለስ ወርሕ ተእሂል አወላይ ራድኢት እንደ ነስአው ደሐረው። ናይ ዶሉ መስኡል መሕበር ወጠን ሸባባት ወደረሰ ኤረትርያ አቅሊም ጋሽ ባርካ ሰይድ ማርቆስ ግርማጼን እብ ጀህቱ፣ ዲብ ሙዴርያት ሞጎሎ ወአቁርዳት ለትነዘማ ተእሂል ክፋል ናይላ ሸባብ እግል አትፋዝዖት ገብእ ለሀላ ጅህድ ክምሰልቱ አፍሀመ። ሐቆ እለ መተዓደይት ሙሲቀት ሐጫር ህዬ አክባር ካርጅ። ዲብ ዚምባብዌ እት ለሐልፈት ሰነት ለአሰሐበበ ሕማም ፍጋር፣ እትለ ሰነት ልትኬለም ክምሰል ሀላ ተቃሪር ዓፍየት ለደውለት ሐበረ። እብለ ገሽለት ምን ለሐመው ዝያድ 26,000 ነፈር ሐድ 500 ክምሰል ሞተው፣ ለዛሂረት እግል ክርዐት ወራታት ፍድኢት ርሒብ ገብእ ምንመ ሀላመ፣ እስክላ ዐውቴ ለትትሐመድ ክምሰል ኢትረከበት ሰመ ዚምባብዌ አተመረው። ተዓድ እት ሰነት 2008 እብ ሰበብ እለ ገሽለት ዝያድ 4000 ነፈር ክም ሞተው ናይላ ዶል ተቃሪር ለአሽር። ዲብ ዚምባብዌ ሌጣ እንዴ ገብእ፣ እት ዛምቢያ ወሞዛምቢክመ እሊ ሕማም እሊ ለአሰሐብብ ክምሰል ሀላቱ ለልትሐበር። ዲብ ዛምቢያ እት ለሐልፋ ሰለስ ወርሕ ሌጣ እብለ ሕማም ዝያድ 700 ነፈር ክምሰል ሞተው ልትአመር። ዲብ አርጀንቲና፣ ሕኩመት መሓገዝ እቅትሳድ እግል ትሳሬ ምስዳር ሻፍገት እግል ትንሰእ ለጠልብ አሴራር ሰላም ዮም 24 ፌብራይር ገብእ ወዐላ። ዲብ አርጀንቲና፣ ሀጎጋይ እቅትሳድ ዝያድ 250 ምእታይት ባጽሕ ክምሰል ሀላ ለልሐብር ተቃሪር፣ እትለ ሰነት ጎና ዝያድ እግል ኢልትኬለም ፈርሀት ህሌት። ሸቃላ ናይ ለትፈናተያ መአሰሳት አርጀንቲና፣ እብ ሰበብ ለክልቅት ለህሌት ሓለት እቅትሳድ፣ ሸቅል ናይ አብጠሮት ግርፋ እግል ሊደው ለሐብሮ ልትረከቦ። እቅትሳድ አርጀንቲና ሌጣ እንዴ ገብእ፣ እቅትሳድ ብዕዳት ብዝሓት ድወልመ ለሆገገ ክም ሀላ ለሐበረው ተቃሪር፣ ሐርብ ዩክሬን ወኢመስኩበት ሓለት ጀው ምን ለአስባብ ክምሰልቶም ለአፍህሞ። እቅትሳድ እዲና እት ሰነት 2024 ድሁር ዐቦት እግል ልሰጅል ክምሰል ቀድር፣ እድንያይት ባንከት ወመአሰሳት ማልየት ጌማሞም ለህይቦም። ኢመስኩበት ሓለት ጀው እግል ጋብሆት ምስዳር ኢትነሰአት ምን ገብእ፣ ዕልብ ናይላ ዲብ ሰነት 2050 እብ ሰበብ ሐፋነት ለመይቶ አንፋር እብ ሐምስ ዕጹፍ እግል ሊዚድ ክምሰል ቀድር ሰብ መቅደረት ድዋር ሐዘረው። ዕልብ ሐፋነት እዲና ሐቆ 20 ሰነት እብ ዕጹፍ እግል ልወስክ ክምሰል ቀድር ለለአሽሮ ለሰብ መቅደረት፣ መደረት ጀሐር ወብቆት ጠቢዐትመ እግል ትወስክ ክምሰልቱ ጌማሞም ለህይቦ። እብ አሳስ ተቃሪር ናይ ሙነዝመት ምጅልስ ቅራን፣ ምስል ኢመስኩበት ሓለት ጀው እብላ ልትጻበጥ እብ ደረጀት ዐለም እት ክል ሰነት 10 ሚልዮን ነፈር ክምሰል መይቶ ልትሐበር። ኢመስኩበት ሓለት ጀው እግል ክርዐት ገብእ ለጸንሐ እትፋቃት ካርጅ እት ፍዕል ልተርጀም ክምሰል ኢለሀላ ቱ ለልትሐበር። አርእስ አክባር እብ ድግማን። መአሰሰት እንሱስ ወአዝርዕት ክዳማት ትራክተር ተህይብ። ምህነት ወፈዛዐት ሸባብ ለወቅል በራምጃት ተሐመዳ። እት ዚምባብዌ ሕማም ፍጋር ልትኬለም ክም ሀላ ተአመረ። ዲብ አርጀንቲና እቅትሳድ እግል ሐሶሰዮት አሴራር ገብአ። እብ ኢመስኩበት ሓለት ጀው ለትጀረ ሞት ሸቀላት ትወዴ። አክባር ዲብላ ታምም ሀላ ወምስላ ታርፍ ለሀላ በራምጃት።